السلام عليكم ورحمة الله وبركاته بغنغان نفتن وريارا نفتن اكسمس هرى ابي بريد ابلكيشن غوسو توكيتشا لما قدتني غوسا افريت بابتني تفايا دمتن وكان سنقر تشتا قطتا غير برم ساعت سنجاوسيتو اقا نمون باين كان بالبلكي سن اسركسو تاجتشودا انيني اسمالي دا ابلكيشن هتو باي بوفتني كوجركتن تاجتشودا እነኔ ስዋትስአፕን ፌስቡክን ፊ ኢሞን ሚሴንጀሪ ባይ ጉርጉዳ ደቹዳ ጀሬ ለመኒ ፈከኛ ፌስቡክ አላመና ምን ፈየ ደሙ ዮጅራቴ ፌስቡክ ሰና ጉርጉዳ ዋንተ ኤፍ ቦታ ባይ ሲንጀላ ፍለተቹዳ ወሬ ስልኪ ተጠቆ ፈየ ደምተን ጀቹዳ ማልጎተኒ አፕሊኬሽን እስን ዋትስአፕ ቶክቻ ወሶላ ማምቡምኔ ቶክቻ ለማትባ ፈተኑት ጅራጀቹለ ካን ቦታ ባዬ ሲንጀላን ፍደነ ሐለት ቆዳን እሲነገርሲሳ ናፋነ ትራይቹዳ ሊንክ ኢሳ ፕሊ ስቶሪ ራቡሲተን ሊንክ ኢሳ ዩቲዩብ ቻናል ጅራ እሲኒ ካጀቹዳ እንኒስ ኩኖ ዳውል አፕ ካንጀዱዳ የቹዳ ዳውል አፕ ከና ካን ሲነርገተን ፕሊ ስቶሪ ኪሳ የቹዳ ፕሊ ስቶሪ ኪሰኒ ኤገሰንተኒ ቦዳ አላከናን ኒበረሽ ተንጀቹዳ ዳውል አፕ አፕ ከየገጀተኒ ቦዳ ኩኖ ኢሰከና ዳየቹዳ ሐላከናን እስኒ ባህ ኢሰከይሳ ኢሰከና ዳየቹዳ ኢሰከና ኒጭቋስተኒ የገጀ ጭቋስተኒ ቦዳ ኢሰከና ኦፕን ኒጀና እስኒሞ ቡፈዳየቹዳ ሐላከናን ንፍረቴ ሲነ የቹዳ ሐሲኑ አንገኒ ሲኑ ንየገነ የቹድ ዋው ሲኔ ጅራ የቹድ አማ ኩኖ አኩም ሲነገርተን ዋትስአፕ ቴሌግራሚ ፌስቡክ ኢፊ ቴሌግራሚ ዋን ደዳ ተደበለቹ ደንዲሰን ኢደው ከነ ጥቁዳን ለመጎቹ ደንዲሰን ጅቹዳ ፈከኛፍ ሜ ዋትስአፕ ከነ ለመጎዴ ሲነገር ሲሷለ ከናን ገዲ ጥቁጡ የገዲ ጥቁጣኒ ቦደ ኢምፖርት ንጎተኒ ለገ ኢምፖርት ጎተኒ ለማተይ ጅራጀቹዳ ኩማገርተን ለማተይ በይ ጅራጀቹዳ ኩኖ ለማተይ ጅራ ሐማ ወኒ ሲን በርባች ሶማሊዳ ኤጋ ሐላከናን ጎተኒ ገዲቡፍተኒ ቦደ ወኒ ሲን ጎቹ በርባደን ማሊዳ ተረንግ ንጀናኒ ሐላከናን አላው ንጀና አላው ኩኖ ዋትስአፕ በሬዳ ደየቹዳ ጊዜ ለማዳ ካንዲሽን ጥቅጣኒ የገቡፍተኒ ቦደክኖ አስሪ ድመታ የጀረጀቹዳ አማ ማልጎተኒ አላከና ነራዴብና ኩኖ ካምብራፊ ዱዳፍ አመለ ኢዴው ካናኒ ጥቅና ኢዴው ካና የገ ጥቅጣኒ ቦደ አፕሊኬሽኖ ተገራገራ ለማትባፈቹን እንደንደሰንጀቹዳ ዋን አደዳ ፈከኛ ሚሴንጀር ዋውንዳው ለማለመት ባፈጮ ደንዴ ሰንጀቹለ ሜ ተቆጥቀይሲና አገርሲሱ ሚሴንጀር ተቆጥቀይሲና አገርሲሱ የቹዳ ዳ ኢምፖርታንት ዳ ንንጎዳ ኤገና ሐላሰናን ጎዴ ቦደ ኩኖ ለማት ባጀቹዳ ሐላከናኒ አሰረት በጀረ ጀቹዳ ካምብራ ኢሞ ሜ አጎኑ ጀቹዳ ዳውል ንንጎዳ ኩኖ ኢሞኒ ለማተ ጅረጀቹዳ ኢሰከናሞ ገዲ ቀምኔቲ ስክሪነ ከኛራ ባፈቹኒ ደንደኛቹዳ ሜ ስክሪነ ረቲያዳ ወኑ ጀቹ ኩኖ ዝጋ ስክሪነ ረ ካንጅሩ ጀቹ ስክሪነ ኢሮኒ ሲንጀዱ ካምበራ አውሶንታኔ ማታ ኢሳ ከሰት ካነርገሙዳ ጀቹዳ ኢኒኒ ስማሊዳ ኩኖ application barbadan sinib goda yechuda garu appin bira application isakana sinif application ota gara gara sinif ingodo yechuda enni kunemmo baaye barbaach sada hundu makanna malamalamatti basu da yechuda baaye ne mattitola anis yale itilalen jore yechuda malifu isin itfayede ma isin injeda application ota baaye babaredo tani da yechuda